རིགས་དཀར་པོ་འདི་མི་ཐུབ་མི་ཐུབ། བུམོ་ཁྱོད་ཨི་ཟ་ཨི་ཟ་ འདི་མི་རྒྱ། མི་དགའ། བུམོ་ཁྱོད་ལེགས་པའི་མེ་ཏོག། བུམོ་ཁྱོད་ལེགས་པའི་མེ་ཏོག། ལམ་གྱི་ལྟོ་ཡང་མི་འཇུ། གཡུ་ཁྲ། གཡུ་ཁྲ་ཆ་ཡང་མི་འཇུ། རླུང་གི། རླུང་གི་ཡབ་ཡང་མི་འཇུ། བུམོ་ཁྱོད་ལུ་སེམས་ཆགས་ཅི་སེམས་ཆགས་ཅི། ཨ་ཤི་རི་རི་ནི་སེམས་པུ་རུ་ཐག་ཐག་ཅིམ་ཀེ་ཅིམ་ཀེ། ཏེ་བཟུམ་ཨིན་ན། ཨ་ཡེ་ཏེ་ཁྱོད་འདི་ཚུ་གིས་ང་ལུ་ཞབས་ཞུ་ཅིག་མཛད་གནང་བས། ཕོ་ལ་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 ཅིག། ཨོའི། བའི་འདི་ག་རེ་དོ་ལོ། བའི། ཧེ་ལི་ཀོབ་ཊར་འདི། ཧེ་ལི་ཀོབ་ཊར་འདི། དེ་ལས་ཨེ་རོ་པི་ལེན། ཨེ་རོ་པི་ལེན། ན་ད་ནི། དེ་ལས་ག་རི། པི་པི་ཕི་ཡུ། ཨིན་ན། ཁྱོད་བའིཀ་བདའ་འགྱོ་ནི་ཡ། བའིཀ་བདའ་འགྱོ་ད་ག་རི་འགྱོ། ཕི་ཡུ། ངེའི་བའིཀ། ཏེ་ཁྱོད་ངེ་གི་བའིཀ་ནང་འགྱོ། དེ་ལས་ང་བའིཀ་བཏང་། ཏེ་ཡར་གི་མོ་བའིཀ་བཏང་སྦེ། ཡར་གི་མོ། ཨ་ཁུ་ཤེ་ལང་ག་ཨ་དེང་གི་ཨུ། ཨ་དེང་གི་ཨུ། ཨ་དེང་། One, two, three, one, two, ཀེ། ཀེ། ཁའི་ཡ། ཏུ་ཀུ་ཏུ་ཀུ་ཟེར་སླབ་ནི་མིན་ནུག་ག།